ܒܢܝ̈ ܐܘܡܬܝ ܡܘܚܒ̈ܐ، ܦܪ̈ܓܢܐ ܕܥܫܘ ܣܝܬ ܒܟܠ ܡܬܥܡܪܢܝܬܐ، ܚܕܡܬܘܟ ܒܪܝܟܬܐ. ܡܢܕܪܫ ܐܝܩܪܐ ܓܘܪܐ ܠܚܬܝ ܕܡܩܪܒܢ ܠܕܐܗܐ ܚܘܪܙܐ ܩܐ ܡܝܩܪܘܬܘܟܘܢ. ܒܢܝ̈ ܐܘܡܬܝ، ܐܗܐ ܚܘܪܙܐ ܒܬ ܗܘܐ ܟܪܝܐ. ܗܡܙܘܡܐ ܝܘܚ ܒܢܝ̈ ܐܘܡܬܝ ܒܘܬ ܨܦܘܬܢ، ܨܦܘܬܢ ܐܫܘܪܝܬܐ. ܗܠܒܬ ܚܒܪܬܐ ܒܢܝ̈ ܐܘܡܬܝ ܠܕܐܢܝ G7، ܐܢܝ ܐܬܪ̈ܘܬܐ ܓܡܝܥ ܗܘܐ ܠܗܘܢ ܒܢܝ̈ ܐܘܡܬܝ، ܒܚܙܝܐ ܝܬܘܢ، ܓܡܝܥ ܗܘܐ ܠܗܘܢ، ܩܛܪ ܗܘܐ ܠܗܘܢ ܓܘ ܦܪܢܣܐ. ܚܕܟܐ ܝܥܢܝ ܝܗܘܐ، ܝܥܢܝ ܐܡܪܝܟܐ ܪܙܝ ܝܗܘܐ ܩܕ ܐܘܦ ܪܘܣܝܐ ܡܢܕܪܫ ܡܘܪܝ ܠܗ ܥܒܕܝ ܠܗ G8. ܐܝܢܐ ܐܝܬ ܗܘܐ ܐܬܪ̈ܘܬܐ ܝܘܪܘܦܢܝ̈ܐ ܐܚܪ̈ܢܐ ܒܕܐܝܐ ܥܠܬܐ ܕܐܝܐ ܟܪܝܡܝܐ ܘEastern Ukraine، ܠܐ ܝܢܐ ܪܙܝ ܝܘܪܘܦܢܝ̈ܐ. ܗܝܓܗ ܐܝܢܐ ܝܘܪܘܦܢܝ̈ܐ ܒܢܝ̈ ܐܘܡܬܝ ܗܡܫܐ ܩܛܥܬܐ ܐܚܪܝܬܐ ܠܐ ܝܠܗ ܒܐܝܕܝܗܝ، ܗܠ ܚܪܬܐ ܐܡܪܝܟܐ ܥܒܕܐ ܠܗ pressure ܥܠܝܗܝ ܩܕ ܡܝܬܝܐ، ܗܘ ܡܢܕܝ ܕܐܝ ܒܥܝܐ ܝܠܗ. ܒܕܐܝܐ ܝܠܗ ܩܕ ܐܡܪܝܟܝ̈ܐ ܐܘܦ ܙܐ ܒܢܝ̈ ܐܘܡܬܝ ܒܬ ܚܡܠܝ ܚܕܟܐ ܐܚܪܢܐ ܩܐ ܕܐܝ ܩܨܬ ܕܐܝܪܢ. ܡܢ ܣܒܒ ܐܢܝ ܒܝܕܥܝܐ ܝܢܐ ܠܐ ܒܥܝ ܒܘܡܒܐ ܕܐܬܘܡ ܢܦܠܝ ܒܐܝܕ ܚܕܟܡܐ ܐܬܪ̈ܘܬܐ ܡܫܠܡܢ̈ܐ fanatic. ܐܢܝ ܒܝܕܥܝܐ ܝܢܐ target ܝܠܗ Europe ܘܝܠܗ civilized world. ܓܘ ܕܥܬܝܕ ܐܢܐ ܒܬ ܒܢܝ ܠܗܘܢ ܐܢܐ ܙܝܢ̈ܐ ܐܬܘܡܝ̈ܐ، ܚܪܬܐ ܒܝܗܒܝ ܠܗܘܢ ܩܐ ܪܗܝܒܝ̈ܐ، ܘܩܐ ܕܐܢܐ groups ܕܝܢܐ ܪܒܐ fanatics، ܬܒܝܠܝܬ ܦܢܬܝܩܝ̈ܐ ܝܢܐ، ܒܬ ܥܒܕܝ ܚܪܒܐ ܓܘܪܐ. ܘܡܫܠܡܢ̈ܐ ܦܪܝܫܐܝܬ ܓܘ ܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ. ܘܐܡܪܝܟܐ ܒܬ ܗܘܝܐ ܚܕ ܡܢ ܕܐܢܝ targets ܩܐ ܕܐܗܐ ܡܢܕܝ. ܘܒܕܐܝܐ ܝܠܗ ܫܘܚܠܦܐ ܓܘܪܐ ܒܬ ܒܪܐ ܒܢܝ̈ ܐܘܡܬܝ. ܟܐ ܐܕܝܐ ܐܚܪܢܐ ܐܝܪܢ ܕܘܠܗ ܬܪܬܪܬ ܥܒܕܐ ܒܐܡܪܐ ܐܢ ܠܐ ܡܟܡܠܝ ܠܗܘܢ ܝܘܪܘܦ ܠܐ ܝܗܒܐ ܠܢ. ܚܪܬܐ ܙܐ ܡܟܪܘܢ ܕܦܪܢܣܐ ܒܐܡܪܐ ܒܝܗܒܚ ܠܘܟܘܢ 15 ܒܠܝܘܢ̈ܐ credit line ܡܢ ܦܪܢܣܐ ܩܐ ܐܝܪܢ ܩܐ ܙܒܢܐ ܡܢܕܝܢ̈ܐ ܘܙܒܢܐ. ܐܝܢܐ ܒܐܡܪܐ ܠܐ، ܐܢ ܠܐ ܫܒܩܘܬܘܢ ܐܚܢܢ ܢܘܛܐ ܕܝܢ ܓܘܓܢܝ، ܙܒܢܚ ܝܥܢܝ market ܐܝܟ ܩܕܡܬܐ، ܘܠܐ ܒܥܝܐ ܨܠܝܐ ܡܢ ܕܐܝܐ ܣܙܓܪܐ JCPOA، ܐܘ ܕܝܗܘܐ 2015 ܩܛܝܪܗ. ܐܝܪܢ ܒܐܡܪܐ ܐܡܪܝܟܝ̈ܐ ܓܪܓ ܕܥܪܝ ܡܚܠܛܐ ܘܐܬܝ ܡܢܕܪܫ ܣܙܓܪܝ ܠܕܗܘ ܕܘܢܐ. ܗܠܒܬ ܐܗܐ ܝܠܗ ܪܒܐ ܬܚܡܢܬܐ ܥܝܩܬܐ. ܘܓܘܪܒ ܗܘܐ ܠܗܘܢ ܪܦܝ ܗܘܐ ܚܕ ܕܢ ܗܢܐ ܩܐ space ܒܢܝ̈ ܐܘܡܬܝ، ܐܝܪܢ ܓܘܪܒ ܠܗ ܚܕ missile، ܐܢܐ ܓܗܐ ܕܐܪܒܥܐ ܝܠܗ ܓܪܘܒܐ ܝܠܗ، ܒܩܝܠܐ ܗܘ ܒܫܘܦܗ، ܒܐܡܪܐ ܩܕ ܒܥܝ cyber attack ܒܥܒܕܬܐ ܝܠܗ ܥܠܗ، ܐܠܐ ܗܕܟܐ ܠܝܬܢ، ܐܢܝ ܓܢܝ ܐܗܐ ܓܗܐ ܕܐܪܒܥܐ ܝܠܗ fail ܥܒܕܐ ܝܠܗ ܐܝܪܢ. ܓܘ ܕܐܗܐ ܡܢܕܝ ܩܕ ܒܥܝ ܡܬܝ satellite ܓܢܗ، satellite ܕܝܗܘܐ ܓܢܗ ܙܘܪܙܘ ܪܦܝ ܠܗ ܓܘ space. ܐܡܪܝܟܐ ܒܝܕܥܝܐ ܝܠܗ ܐܗܐ ܡܢܕܝ ܝܠܗ ܩܐ enhancement ܘܚܠܢܬܐ ܕ ICBM programs ܕܪܩܘܒܠ ܝܠܗ. ܒܝܕܥܝܐ ܝܠܗ ܐܝܪܢ، ܐܢ ܐܝܓܗ ܕܘܠܗ ܪܘܚܢܝ ܒܐܡܪܐ، ܐܢ ܠܐ ܐܚܢܢ ܐܝܬܠܢ plan 3، ܒܬ ܡܦܠܚܚ ܠܗ. Plan 3 ܡܘܕܝ ܝܠܗ؟ ܝܥܢܝ ܒܢܝ̈ ܐܘܡܬܝ، ܝܥܢܝ ܩܐ ܛܘܦܣܐ ܡܢܕܪܫ ܡܚܝܐ ܓܡܝ̈ܐ ܕܐܚܪ̈ܢܐ، ܠܐ، ܐܗܐ ܡܢܕܝ ܠܐ ܥܒܕܐ ܠܗ ܐܝܪܢ ܐܚܪܢܐ، ܣܒܒ ܡܚܝ ܠܗ ܚܪܒܐ. ܐܝܢܐ ܐܝܪܢ ܒܬ ܥܒܕܐ plan 3 ܕܝܗ ܡܘ ܒܬ ܗܘܐ؟ ܒܬ ܗܘܐ ܒܙܪܥܐ mines ܓܘ ܝܡܐ، ܬܡܐ ܒܙܪܥܐ ܐܚܪܢܐ ܚܕ ܓܗܐ، ܠܐ ܓܡܝ̈ܐ ܕܓܢܗ ܡܨܝ ܐܙܠܝ ܘܐܬܝ، ܘܠܐ ܓܡܝ̈ܐ ܕܐܚܪ̈ܢܐ ܩܐ ܪܒܐ ܕܢ ܗܠ ܕܐܢܐ mine clear ܥܒܕܝ ܠܗܘܢ. ܘܝܥܢܝ ܪܒܐ ܟܝܘܢ ܕܝܢܘܣܐ ܫܘܠܐ ܒܬ ܥܒܕܐ، ܝܥܢܝ ܥܒܕ ܠܗܘܢ ܐܗܐ ܫܘܠܐ ܒܢܝ̈ ܐܘܡܬܝ 100 ܓܘ 100، ܐܡܪܝܟܐ ܒܬ ܡܚܝܐ ܠsouth ܐܝܪܢ، ܪܒܐ ܡܢ ܕܐܢܐ batteries ܘܕܘܟܢ̈ܐ ܐܚܪ̈ܢܐ ܒܬ ܡܚܝܐ ܠܗܘܢ. ܘܒܬ ܡܡܪܥܐ ܩܐ ܐܝܪܢ ܪܒܐ. ܐܝܢܐ ܐܗܐ ܝܠܗ ܡܥܢܝܐ ܕܪܘܚܢܝ، ܘܒܠܟܐ ܕܒܥܝ ܝܬܒܝ ܐܕܝܐ ܓܘ ܕܐܝ ܓܡܥܬܐ ܕܢܝܘܝܘܪܟ، Assembly ܕUnited Nations، ܟܐ ܝܬܒܝ ܟܠ ܟܡܐ ܫܢ̈ܐ، ܒܠܟܐ ܬܪܡܦ ܘܪܘܚܢܝ ܓܡܥܝ ܡܘܝܕܠܐ ܐܝܪܢ ܗܘܝܐ ܣܙܓܪܬܐ، ܝܐ ܒܠܟܐ ܝܣܪܐ ܐܝܪܢ ܚܕ ܣܙܓܪܐ ܐܚܪܢܐ ܦܪܝܫܐ ܡܢ ܕܐܗܐ ܣܙܓܪܐ ܕܝܗܘܐ ܡܢ ܐܬܪ̈ܘܬܐ 5+1، JCPOA، ܐܕܝܐ ܝܣܪܝ ܚܕ ܡܢܕܝ ܚܕܬܐ ܪܒܐ ܟܪܝܐ، ܒܠܟܐ ܒܝܠ ܐܡܪܝܟܐ ܘܒܝܠ ܓܢܗ. ܐܝܢܐ ܕܐܬܝܐ ܒܬ ܗܘܝܐ ܠܗ ܒܢܝ̈ ܐܘܡܬܝ، ܐܡܪܝܟܐ ܒܛܠܒܐ ܝܠܗ ܬܠܬ ܐܬܪ̈ܘܬܐ ܐܚܪ̈ܢܐ، ܐܝܪܢ ܡܢ ܐܢܝ ܝܬܒܝ ܡܘܝܕܠܐ، ܩܕ ܝܠܗ ܨܦܝܝ ܩܐ ܐܝܪܢ. ܐܝܢܐ ܐܝܪܢ ܒܛܠܒܐ ܝܠܗ ܩܕ ܐܢܐ ܐܚܪ̈ܢܐ ܙܐ ܗܘܝ ܬܡܐ، ܝܥܢܝ ܩܐ ܛܘܦܣܐ ܡܟܪܘܢ ܗܘܐ، ܐܚܪܢܐ ܗܘܝ، ܝܬܝܒܐ ܬܡܐ. ܘܐܢܝ ܕܪܝܢ ܕܒܝܫܬܐ ܝܢܐ ܒܢܝ̈ ܐܘܡܬܝ، ܝܥܢܝ ܐܢܐ ܝܘܪܘܦܝ̈ܐ ܠܐ ܝܢܐ ܒܝܕܥܝܐ، ܡܚܝܐ ܝܢܐ ܓܘܠܐ ܒܐܩܠ ܕܓܢܗ. ܗܠܒܬ ܒܪܝܬܢ ܥܕܢܐ ܕܓܪܝ ܚܕܟܡܐ ܒܘܪܝܣ ܓܘܢܣܘܢ ܒܓܪܫܐ ܝܠܗ ܠܓܒܐ ܕܬܪܡܦ ܝܠܗ، ܐܚܪܢܐ ܪܒܐ ܡܢܗ ܠܐ، ܗܠ 100 ܓܘ 100 ܠܐ ܝܢܐ. ܒܝܕܥܝܐ ܝܠܗ ܠܐ، ܐܗܐ ܐܝܟܐ ܒܨܦܝܐ ܝܥܢܝ، ܘܣܥܘܕܝܐ ܒܥܕܢܬܐ ܐܚܪܝܐ ܐܡܪܐ ܝܠܗ ܪܙܝ ܝܠܗ ܩܕ ܓܘ ܚܕ balance، ܩܕ ܐܗܐ منطقة ܠܐ ܗܘܝܐ nuclear، ܠܐ ܗܘܝܐ ܠܗ ܒܘܡܒܐ ܕܐܬܘܡ. ܡܢ ܐܝܪܢ ܩܒܠܐ ܠܗ ܠܕܐܗܐ شرط، ܝܥܢܝ ܗܡܙܡܝ ܐܢܐ ܕGulf ܡܢ ܐܝܪܢ، ܘsecurity ܗܘܐ ܒܐܝܕܐ ܕܟܠܗ، ܐܝܢܐ ܠܐ ܗܝܟ ܚܕ ܡܢ ܕܐܢܐ ܐܬܪ̈ܘܬܐ ܠܐ ܗܘܐ nuclear. ܐܢ ܚܕ ܡܢܗ ܗܘܐ ܠܗ، ܐܚܪܢܐ ܙܐ ܓܪܓ ܗܘܐ ܠܗ ܡܪܢܐ. ܐܗܐ ܕܘܙ ܝܠܗ. ܦܐ ܐܚܪܢܐ، ܘܒܠܟܐ ܝܥܢܝ ܐܢ ܣܙܓܪܐ ܗܘܐ ܠܗ ܐܝܪܢ ܐܚܪܢܐ ܓܪܫܐ، ܝܥܢܝ ܐܢܐ militias ܕܝܗ ܓܪܫܐ ܠܗܘܢ ܡܢ ܥܝܪܩ. ܣܒܒ ܐܢܝ ܒܢܝ̈ ܐܘܡܬܝ ܐܝܬܢ ܡܢܝܗܝ ܠܓܘ ܓܢܝܗܝ الحشد الشعبي، ܓܘ ܕܐܢܝ ميليشيا ܕܝܢܐ ܓܘ عراق ܒܢܝ̈ ܐܘܡܬܝ ܕܪܩܘܒܠ ܕܥܘܕܠܢܐ. ܚܕܟܡܐ ܡܢܝܗܝ ܣܢܕܢ̈ܐ ܕحكومة ܕعراق ܝܢܐ، ܘܒܥܝ ܬܚܘܬ ܦܘܩܕܢܐ ܕحكومة ܕعراق ܗܘܝ، ܚܕ ܣܗܡܐ ܡܢܝܗܝ ܝܠܗ ܗܠܐ ܬܚܘܬ ܦܘܩܕܢܐ ܒܐܘܪܚܐ ܕܐܢܝ مرجعيات دينية، ܕܐܢܝ clergies ܓܘ عراق، ܚܝܠܢ̈ܐ ܓܢܐ clerics، ܒܐܘܪܚܐ ܕܐܢܝ ܝܢܐ connected directly to ܒܐܘܪܚܐ ܕخامنئي ܓܘ ܩܘܡ، ܓܘ ܬܗܪܢ، خامنئي ܓܘ ܐܡܝܢܐܝܬ ܗܡܢ ܫܝܚܝܐ ܓܘ ܓܡܪܢ، ܓܘ ܬܗܪܢ، North ܬܗܪܢ، ܩܘܪܒܐ ܛܘܪܐ. ܥܠܠ ܡܢ ܢܝܘܪܢ، ܒܫܒܒܘܬܐ ܕܢܝܘܪܢ، ܬܡܐ ܟܐ ܚܝܐ. ܠܫ area ܪܒܐ ܨܦܝܝ ܕܘܟܐ ܝܠܗ، ܐܘܦ ܐܢ ܡܕܒܪܢ̈ܐ ܬܡܐ، ܪܦܣܢܓܢܝ ܬܡܐ ܚܝܐ ܗܘܐ، ܚܬܡܝ ܬܡܐ ܚܝܐ ܗܘܐ، ܐܚܡܕܝ نجاد، ܟܠܗ ܓܘ ܕܗܘ قصر ܬܡܐ ܝܢܐ. ܫܩܝܠܐ ܝܢܐ ܘܓܡܥܝܬ̈ܐ ܥܒܕܝ ܠܗ ܓܘ سعد آباد، ܘسعد آباد قصر ܕܐܢ ܡܠܟܐ ܝܗܘܐ، ܬܘܟܡܐ ܝܠܗ، ܐܕܝܐ ܒܝ ܬܘܟܡܐ ܝܠܗ ܬܡܐ ܥܒܕܝ ܐܢܐ official قابليات ܒܫܝܢܐ ܕܐܪ̈ܚܐ ܕܚܘܟܡܐ، ܩܒܠܝ وزير̈ܐ ܓܘܪ̈ܢܐ ܬܡܐ. Red carpet ܫܘܠ ܬܡܐ ܝܠܗ ܓܘ ܕܗܝ ܕܪܬܐ ܓܘܪܬܐ، ܓܘ ܕܐܗܐ park ܓܘܪܐ ܕܐܝܬܠܗ ܐܗܐ سعد Palace. ܒܢܝ̈ ܐܘܡܬܝ ܒܝܕܥܝܐ ܝܠܗ ܒܘܬ ܐܬܘܪ̈ܝܐ ܐܚܢܢ ܐܚܟܝ ܠܨܒܘܬܢ ܬܚܡܢܚ، ܠܓܢܢ ܬܚܡܢܚ. ܓܘ عراق ܒܢܝ̈ ܐܘܡܬܝ، ܒܚܙܝܐ ܝܘܚ ܘܩܬ ܫܡܥܐ ܝܘܚ، ܐܗܐ ܚܒܪܐ ܪܒܐ ܝܥܢܝ ܥܓܙܢܐ ܝܠܗ، ܩܕ ܝܘܢܕܡ ܟܢܐ، ܐܗܐ ܝܠܗ ܩܐ ܩܫܕܪܬܐ ܒܢܝ̈ ܐܘܡܬܝ، ܩܐ ܝܘܢܕܡ ܟܢܐ ܡܘܕ ܗܘܐ، ܚܕ ܦܘܠܝܛܝܩܝܐ ܥܝܪܩܝܐ ܒܕܪܝ ܓܢܗ، ܗܠܒܬ ܠܐ ܝܠܗ ܐܬܘܪܝܐ، ܐܝܟ ܦܘܠܝܛܝܩܝܐ ܐܬܘܪܝܐ ܪܒܐ ܨܠܝ ܠܗ، ܐܦܢ ܕܝܠܗ ܡܪܚܘܛܐ ܙܘܥܐ ܐܝܢܐ، ܒܬ ܝܗܒܐ ܝܢܐ ܓܘ ܚܕ، ܒܐܟܠܐ ܝܢܐ ܚܕ ܟܘܬܪܐ ܝܐ ܚܕ ܚܪܡܫܐ ܝܠܗ ܡܘ ܝܠܗ، ܝܐ ܚܕ picnic ܝܠܗ ܡܬܘܝܐ ܝܢܐ ܡܪܐ، ܐܝܐ ܒܝܕܩ ܐܬܘܪܝܬܐ، ܝܥܢܝ Assyrian flag، ܘܡܬܘܝܐ ܝܢܐ ܩܘܨܪܝܬ̈ܐ ܒܪܝܫܗ، ܘܡܐܢ̈ܐ ܘܡܢܕܝܢ̈ܐ ܘܟܝܟ̈ܐ ܘܚܠܛܐ. ܓܡܘ ܒܝܕܩ ܐܬܘܪܝܐ ܚܠܐ ܝܠܗ ܐܢܐ ܐܝ ܐܦܝܬܐ ܕܡܬܬ ܠܗ ܩܐ ܠܫܡܝܣ ܐܟܠܬ ܒܪܝܫܗ. ܥܝܒܐ ܝܠܗ ܚܕ ܡܕܒܪܢܐ ܕܚܕ ܫܘܬܐܣܐ ܐܗܐ ܫܘܠܐ ܥܒܕ ܠܗ. ܗܠܒܬ ܐܗܐ الميديا، ܝܥܢܝ، ܦܝܫܬܐ ܝܠܗ ܡܘܚܙܝܬܐ ܡܪܐ، ܩܕ ܝܘܢܕܡ ܟܢܐ ܥܒܝܕܗ ܠܗ ܫܘܠܐ. ܘܚܒܪ̈ܘܬܐ ܐܗܐ ܫܘܠܐ ܠܐ ܝܠܗ ܕܘܙ. ܝܥܢܝ ܡܘ ܡܣܚܘܪܢܐ ܒܝܕܩ ܐܬܘܪܝܬܐ، ܒܐܬܐ ܐܬܘܪܝܬܐ، ܝܥܢܝ ܡܘ ܡܬܝܬܐ ܒܣ، ܝܥܢܝ، ܐܬܘܪ̈ܝܐ ܡܘ ܗܘܝ ܠܗܘܢ ܐܚܪܢܐ ܩܕ ܡܝܩܪܝܬܘܢ. ܟܠ ܡܢܕܝ ܠܐ ܕܝܬܘܢ ܡܘܚܪܒܗ، ܫܡܐ ܕܝܬܘܢ ܡܘܚܪܒܗ. ܒܝܕܩ ܕܝܬܘܢ ܥܒܕ ܠܗ ܡܪܐ ܡܝܬܝܬܘܢ ܚܠܛܐ ܒܪܝܫܗ. ܐܚܪܢܐ ܣܡܟܘ ܝܠܗ ܓܒܪܐ ܩܘܒܠܘܬܘܢ، ܐܝ ܙܡܪܝ ܬܡܐ ܩܘܪܕܝܐ. ܟܠ ܡܢܕܝ ܐܢܐ ܩܒܘܠܝܬܘܢ، ܐܚܪܢܐ ܡܘܬܢ ܦܝܫܐ ܐܬܘܪܝܘܬܐ ܓܘܘܟܘܢ. ܢܘܬ ܠܐ ܡܪܝܚ ܐܢܐ ܚܘܪܙܐ ܐܝܟ ܕܐܡܪܝ ܟܪܝܐ ܒܬ ܗܘܐ، ܗܠ ܚܘܪܙܐ ܕܥܬܝܕ ܒܬ ܗܘܝ ܒܘܫ ܝܪܝܟܐ ܒܢܘܡܬܝ، ܩܘܪܒܢܘܟܘܢ ܪܓܘ ܐܠܝܣ ܝܠܕܐ ܘܗܠ ܚܘܪܙܐ ܕܒܬ ܗܘܐ ܠܒܫܘܩܘܢ ܒܫܠܡܐ ܘܦܘܫܘܢ ܒܫܝܢܐ.